Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་ནས་ཡང་ང་ཏང་ད་ཕྱི་ཟླ་2023པ་ཟླ་བ་5པའི་ཚེས་5 ང་ཏང་ཁེ་ནང་5th May་2023 ཞུ་ནང་དེ་ང་ཏང་ནང་པ་སངས་རྒྱས་པ་ནང་བདག་ཅག་གི་སྟོན་པ་མཉམ་མེད་ཤཱཀྱའི་རྒྱལ་པོ་སངས་རྒྱས་ཤཱཀྱ་ཐུབ་པའི་རྗེས་འཇུག་ཚང་མའི་ཕི་ཡ་དུས་ཆེན་ཁྱད་དུ་འཕགས་པ་རྩ་ཅན་མ་རྩ་ཅན། དེ་ནི་ང་ཏང་ས་ག་ཟླ་བའི་དུས་ཆེན་ཚེས་པ་15ཁེ་ནང་ཁེལ་ཆ་ནོག་པ་ཏ་རིག་འདི་ང་ཏང་དེ་བོ་ན་མཉམ་པོ་མཉམ་པོ་ཁེ་ནང་དེ་ནི་ང་ཏང་ཚང་མ་ད་རང་གི་ལུས་ངག་ཡིད་གསུམ་ཚང་མ་དེ་དུས་ལ་ཁེ་ནང་དགེ་བའི་ཕྱོགས་ལ་སལ་ཅེས། དགེ་བ་དགེ་སྦྱོར་ཕུན་སུམ་ཚོགས་པ་སྒྲུབ་ཅེས། ཡར་དཀོན་མཆོག་མཆོད་པ་ཕུལ་ཅེས། མར་ངན་སློང་ལ་སྦྱིན་པ་སལ་ཅེས། འཕགས་པའི་དགེ་འདུན་ལ་བསྙེན་བཀུར་ཞུ་ཅེས། དེ་ནས་ང་ཏང་ཁེ་ནང་བསྙེན་གནས་སྲུང་བ་མཛད་ཅེས། སྨྱུང་གནས་སྲུང་བ་མཛད་ཅེས། སྦྱིན་པ་སལ་ལ་མཛད་ཅེས། ཕྱག་འཚལ་བ་མཛད་ཅེས། མཆོད་མེ་ཕུལ་ལ་མཛད་ཅེས། སྐོར་ར་སལ་བ་མཛད་ཅེས། དེ་ཙོགས་སི་ཁེ་ནང་དགེ་བ་ཕུན་སུམ་ཚོགས་པ་མཛད་ཅེས་ནང་སྡིག་པ་ཙམ་ཅིག་ང་ཏང་ཡོད་མཁན་པོ་གང་མ་ལ་འཛེམ་ཅེས་སི་ཁེ་ནང་དེ་བོ་སང་དུས་ཁག་ཅན་དེ་བོ་སང་དུས་རྩ་ཅན་ཁེ་ནང་ང་ཏང་ཚང་མ་ཕི་ཡ་མ་ན་མེད་པ་སང་ན། དེ་ཙོགས་སི་དུས་བཟང་ངུན་ལེབ་བི་ལེབ་བིན། དེ་ནི་ང་ཏང་ཚང་མ་ཤང་ཅོས་སེ་ཡང་མི་ཚང་མ་ཁེ་ནང་དེ་ཙོགས་སི་དུས་བཟང་པོ་ངུན། དེ་ཙོགས་སི་ཞག་བཟང་པོ་ངུན། དེ་ཙོགས་སི་ཁེ་ནང་ཁྱད་དུ་འཕགས་པའི་དེ་ནི་དུས་ཆེན་ངུན་ང་ཏང་རྩི་ཅེས་ལ་གྲ་སྒྲིག་མཛད་ལ། ཡང་དེ་གྲ་སྒྲིག་ཚང་མའི་ནང་ཅིག་ཅིག་དེ་ནི་ང་ཏང་ཚང་མ་ཙོགས་སི་དུས་བཟང་དུས་ཆེན་ངུན་ལ། དེ་ནས་རང་རང་ཡི་ད་དམ་བཅའ་རེ་ཅོ་ཅེས་སང་ཐུགས་བསམ་སལ་ལ་ནོག། ཡ་སུས་ཁེ་ནང་སྐྱེམས་འདོན་མཁན་མང་པོ་འདོན་མཁན་ཡོད་ན་སྐྱེམས་མི་འདོན་ཟེར་ཅེས། ཡ་ཉུང་བ་རིག་འདོན་ཡིན་ཟེར་ཅེས། སྲུན་མང་པོ་འདོན་མཁན་ཡོད་ན་སྲུན་མི་འདོན་ཞུ་ཅེས། ཡ་ཉུང་བ་རིག་འདོན་ཡིན་ཞུ་ཅེས་སོགས། ཡ་དེ་ན་ཙོགས་ལ་ཆང་སིག་རེཊ་ཐ་མག་སྣ་ཐག་ཟེར་ར་ཙོགས། དེ་གྲིབ་ཟ་ཚང་མ་ཁེ་ནང་འདི་ནས་རྒྱ་བོ་ན་མི་ཟ་ཟེར་རང་ན་རང་དམ་བཅའ་ཅོ་ཅེས་སི། དེ་ནས་ཨི་ཟུག་དུས་ཆེན་ཁྱད་པར་ཅན་ངུན་ལ་བྱིན་རླབས་ཅན་ནི་ཞག་ངུན་ལ་དེ་ནས་ང་ཏང་དེ་ཟུག་ཐུགས་བསམ་སལ་ལ་ནོག་ཚང་མ། སྐྱོད་པ་ད་དེ་ནས་ང་ཏང་མ་ན་ཨི་ཙོགས་སི་དུས་ངུན་ལ་ཞག་ཁ་ཅིག་ཞག་མ་གཅིག་གཅིག་གཉིས་དུས་བཟང་ས་སང་སྔན་ལ་དུས་བཟང་དཀྱིལ་ལ་ཡང་དུས་བཟང་བུད་དེ་ཡང་ཞག་མ་གཅིག་གཅིག་གཉིས་ཤིག་ཚག་པ། དེ་ནས་སྐྱེམས་འདོན་དགོས་ཤ་ནོག་མི་འདོན་དགོས་ཤ་ནོག། ཤ་འདོན་དགོས་ཤ་ནོག་མི་འདོན་དགོས་ཤ་ནོག་ཅི། དེ་ང་ཏང་དྲ་རྒྱ་ཚང་མའི་ཀ་དེ་ནས་ང་ཏང་ཝཊས་ཨེབ་ཚང་མའི་ཀ་དེ་ནས་ང་ཏང་ཕེས་བུག་ཟེར་ན་ད་དེ་ཚང་མའི་ནང་མ་ཞག་མ་གཅིག་གཅིག་གཉིས་ཤིག་མ་ན་དེ་ནས་བཀའ་གྲོས་གསུང་གྲོས་ཞལ་ཏ་ཕར་ཚུར་ལ་ཁེ་ནང་དྲི་བ་དྲིས་ལན། ཡ་དེ་ནས་ང་ཏང་ཁེ་ནང་བླ་མ་སྐྱེས་བུ་དམ་པ་ཚང་མ་མཁན་པོ་དགེ་བཤེས་ཚང་མ་དེ་ཚང་མ་ཞུ་བ་ཕུལ་ལེ་དེ་ན་སྐོར་ལ་ཞལ་ཏ་སལ་སལ་ལེ་ནང་། དེ་ཡ་དེ་ན་དེ་སྟིང་ན་ཡང་ཞག་མ་གཅིག་གཅིག་གཉིས་ཤིག་སྟིང་ན་རྗེད་དེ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 ་སོང་སེ་ནང་ཡང་དེ་ན་ང་ཏང་སྔ་ནས་དེ་ནས་ཀ་ཡང་སླེབས་འདུག་ཨ་ལེ། སྐྱོད་པ་ང་ཨི་ཨ་ཟུག་པོ་མ་མང་པོ་ད་མི་ཞུ། སྐྱེམས་ནང་དེ་ཚང་མ་མང་མོག་མ་ན་མར་ཟི་ཡ། དེ་སྲུན་འདོན་ཅེས་མི་འདོན་ཅེས་སི་སྐོར་ལ་དེ་ནི་སངས་རྒྱས་སི་ཅི་གསུངས་ཡོད་ཀྱག། སངས་རྒྱས་སི་ཁེ་ནང་ང་ཏང་ཤ་ཟོ་ཟེར་ནོག་མ་ཟོ་ཟེར་ནོག། མ་ན་པད་སངས་རྒྱས་སི་ཤ་ཀ་ག་ཛ་ཟེར་ནོག་པ། ཡ་ཁེ་ནང་ན་ལུགས་སྐབས་ནང་སུ་ནས་ཁེ་ནང་ཙ་པིག་རེ་ཟ་ནང་འགྲིག་མོ་ལ་ཟ་དེ་ཡོད་དེ་ནོག་པ། ག་ཟུག་སི་ཡོད་དེ་ནོག། དེ་སྐོར་ལ་ཁེ་ནང་ང་འདི་དེ་ཡོང་ཞིག་ན་རུང་ཞིག་ང་དཔེ་ཆ་རེ་ན་སིལ་ཆ་ནང་མཐོང་། ཡང་མཁན་པོ་དགེ་བཤེས་རེ་ཀ་ནང་ཚོར། ཡོད་པ་ངས་ཨི་རུང་སྤོ་དགེ་བཤེས་ཙོགས་ཡང་ང་རང་ཙོགས་ཡང་ང་རང་སང་ཉུང་ང་མེད་ནས་ཆོས་ལ་དོ་སྣང་ཅོ་ཨ་ཅོ་ཆ་རེ་དུས་སྐབས་མེད་མཁན་ནང་ཁོམ་མ་ཁོམ་མཁན་དལ་མ་དལ་མཁན་དེ་འོ་ནི་ཕི་ཡ་ཁེ་ན། དེ་ནི་ངས་ཨི་རུང་སྤོ་ཞུ་ན་ཁེ་ན་ཕན་ཐོགས་ཆེ་ཆ་རག་བསམ། ཨིན་ནང་ད་ང་ཏང་མཁན་པོ་དགེ་བཤེས་རྩ་བའི་བླ་མ་སྐྱེས་བུ་དམ་པ་མཁས་པ་ཚང་མའི་ཕི་ཡ་ཁེ་ན་ཙན་དན་རྒྱ་མ་གི་སྐྱོ་ར་སིང་གི་ཡ་བའི་ཞལ་ཏ་ཟེར་རེ་དེ་ཙོགས་སྐྱོ་ཅ་ནོག། ང་ཏང་མགོ་ནག་པ་ཨི་ཙོགས་ལ་དོ་སྣང་ཛ་ད་སྐབས་མེད་མཁན་དུས་མེད་མཁན་མ་ཁོམ་མཁན་དེ་འོ་ནི་ཕི་ཡ་ཁེ་ན་ཞུས་སེ། དེ་ནས་མཉན་ཡོད་ལ་ཁེ་ནང་དེ་ཙ་ན་ད་མཉན་ཡོད་ཀྱི་གྲོང་ཁྱེར་ཆེན་པོ་ལ་དག་ས་ང་ཏང་ཤ་ར་བ་སྟི་ཡ་ཁེ་ན། དེ་ནས་དགེ་སློང་དགེ་འདུན་ནང་དེ་ཚང་མ་ཁེ་ན་སངས་རྒྱས་དང་འཁོར་དང་བཅས་པ་ཚང་མ་ཁེ་ན་མ་དུས་མང་པོའི་ཕི་ཡ་བཞུགས་ས་མཛད་པའི་སྐབས་ལ། དེ་ནས་དེ་ཙ་ན་དགེ་སློང་ཀུན་ལ་ཁེ་ན་འདུལ་ཁྲིམས་ནང་བཞིན་འདུལ་བའི་ཁྲིམས་ནང་བཞིན། དེ་ནས་ང་ཏང་མཚན་ཉིན་གཉིས་ཀའི་བར་ལ་ཁེ་ན་ཉི་མའི་གུང་བ་ཁེ་ན་དོན་ཏང་ཅིག་ཅིག་མེ་ནས་མི་དོན་ཅས། དེ་ནས་དེ་དོན་ཏང་ཅིག་ཅིག་པོ་ང་ཏང་སྐོལ་ཅས། ང་ཏང་ད་ཁྲོམ་ན་ཁེ་ན་ཟས་ཉོ་སེ་ཁྱོང་སེ་དེ་ནས་ང་ཏང་ནང་ང་ཁེ་རེ་དེ་ཀ་ཐབ་སོ་སེ་དེ་ནས་ཟངས་བུ་བོ་རེ་དེ་ཟུག་ཅོ་སེ་སྐོལ་ལེ་མི་དོན་ཅས། དེ་དོན་ཏང་ཅིག་ཅིག་པོ་ང་ཏང་དགོང་ཤོད་ཟེར་ནོག་པ་ད་དགོང་ཚིགས་ཅིག་ཅིག་པོ། དེ་ནས་ང་ཏང་ཡུལ་ལ་སྐྱོད་དེ་ཁྲོམ་མ་སྐྱོད་དེ་ག་རུ་ཁེ་ན་ང་ཏང་དེ་ཙ་ན་དེ་ནས་ཡུལ་ལ་སྐྱོད་དེ་དེ་ནས་བསོད་སྙོམས་མ་སྐྱོད་དེ་སློང་མ་སྐྱོད་དེ་ཕྱག་ག་ལྷུང་བཟེད་བསྣམས་སེ་དེ་ནས་དགེ་སློང་ཚང་མ་ཁེ་ན་སྐྱོད་པ། དེ་ནས་སངས་རྒྱས་སི་བཀའ་ཡིན་ན་འདུལ་བ་ནང་བཞིན་ཡིན་ན་དེ་བོ་གསུངས་སེ་ཡོད་ཀྱག་ཟེར་འདུག། ལྷུང་བཟེད་བསྣམས་སེ་བསོད་སྙོམས་མ་སྐྱོད་ཙ་ན་ད་གྲོང་པའི་སྒོ་བ་སླེབས་ན་འདི་ཀ་ང་བིག་ཤན་དེ་མོལ་ལ་མཛད་ནང་ཡ་ང་བསོད་སྙོམས་གཏོང་མོལ་ལ་མཛད་ནང་ཅི་མཛད་ནང་མོལ་ལ་ཅིག་ཨ་ན་སྦྱིན་བདག་པོ་ཡོང་སེ་ཁོང་གི་ལྷུང་བཟེད་པའི་ནང་ཁེ་ན་དོན་ཏང་ཅིག་ཕུལ་ཆ་ནོག་ཁ། ཅི་ཡོད་མཁན་ཅིག་ཅི་སྐྱོགས་མཁན་ཅིག་ཅི་སྒྲུབ་སེ་ཡོད་མཁན་ཅིག་ཕུལ་ན། དེ་དོན་ཏང་ཕུལ་མཁན་པོ་ཞིམ་པོ་རག་བཙོག་པོ་རག་ཚན་ཏེ་རག་ཕ་ལན་འདུག་དུ་འདུག་ཨ་འདུག་དུ་ང་ཨར་གོ་ས་མེད་ཨར་གོ་ས་མེད་མེད། ལྷུང་བཟེད་པའི་ཡ་ཅི་ཕུལ་ལ་ཕུལ་དེ་ཕུལ་མཁན་པོ་ཁེ་ན་དེ་བོ་ལོག་སེ་བཏང་ཆ་མི་དགོས་མོལ་ཆ་ན་ཕང་ཆ། དེ་ཀ་ཕང་སེ་ཡང་དེ་བོ་ལ་སྐྱོད་ཆ་དེ་བོ་མ་ན་ཆོག་སེ་མེད་ཀྱག་འདུལ་བའི་ནང་བཞིན་ལ་ནི། གྲོང་པའི་སྒོའི་ཀ་སྐྱོད་དེ་བསོད་སྙོམས་སལ་ཟེར་པ་ཅིག་བསོད་སྙོམས་སྦྱིན་བདག་པོ་བསོད་སྙོམས་པོ་ཁེ་ན་ལྷུང་བཟེད་པའི་ནང་ཕུལ་ན་ཅི་སལ་ན་སྦྱིན་བདག་པོ་སལ་མཁན་ནང་བཞིན་བསྣམས་སེ་སྐྱོད་ཆ་དོན་ཆ་དོན་དགོས་ཤ། དེ་ཡང་ང་དུར་དགོས་ཤ་མི་རག་དེ་ཕང་ཆ་ཕང་མ་ན་དེ་ཁེ་ན་འདུལ་བའི་ཁྲིམས་ནང་འགལ་བ་སང་ན། དགེ་སློང་ཚང་ཅིག་ཅིག་གཉིས་ཤིག་ཕེབས་བསོད་སྙོམས་མ་གྲོང་པའི་ཀ་སླེབས་པ། ང་བསོད་སྙོམས་གཏོང་བིག་ཤན་དེ་དོ་མོལ་ནང་ད་བསོད་སྙོམས་སལ་ཟེར་ཟེར་པ་ཅིག། དེ་སྦྱིན་བདག་པའི་ནང་ཁེ་ན་ཤ་ཅོས་སེ་ཡོད་ཀྱག་ཟེར་འདུག་བ་ལེ། ཧྲུམ་ཅོས་སེ་ཡོད་ཀྱག་ཉེ་ན་ཤ་ལེ། ཅོས་སེ་ཡོད་པ་ཞིག་ཤ་ཁེ་ན་ལྷུང་བཟེད་པའི་ནང་བླུགས་པ། ད་མ་ན་དགེ་སློང་པོ་ཁེ་ན་དཔེ་བོས་ད་མ་ན། དུ་ལྷུང་བཟེད་པའི་ནང་ཤ་དང་། ད་ང་ཟ་མ་ཟ་དེ་ཤ་དོན་ཆ་ནོག་དོན་ཆ་མེད་ནོག་ཟེར་མཁན་པོ་ཁོང་ཁེ་ན་མ་དེ་ནས་ཨ་ཟུག་སྐྱོད་ཀྱག་ཉེ་རང་ལེ་མ་ན། ཅི་ཡ་ཞུ་ན། རང་བཞིན་ནི་སངས་རྒྱས་སི་སེམས་ཅན་ལ་འཚེ་བ་མ་ཅོ་སྲོག་མ་ཆད། དེ་ནས་ཁེ་ན་ང་ཏང་ཁེ་ན་བྱམས་ནང་སྙིང་རྗེ་སྒོམ། དེ་ཟུག་གི་དགེ་སློང་ཚང་མ་ད་ཡོང་ཆ་མེད་ན་ང་ཏང་ཚང་མ་ཟེར། བྱམས་སྒོམ་སྙིང་རྗེ་སྒོམ་སེམས་ཅན་ལ་འཚེ་བ་ཁེ་ན་མ་ན་མ་ཏང་སྲོག་མ་ཆད། དེ་འདུལ་བའི་ཨ་ཟུག་ཚང་མ་ལ་ཡོད་ཀྱག་ཡང་། དེ་ས་པ་མ་ན་དོན་མ་ན་མ་ན་མ་ཡིན་ན་རེ། ལྷུང་བཟེད་ནི་ཤ་ཕུལ་པ་ག་ཟོ་དོན་ནི་དེ་ཤ། དགེ་སློང་ཡིན། ཡིན་ནའང་ཡང་འདུལ་བའི་འདུལ་ཁྲིམས་ནང་བཞིན་ན་སངས་རྒྱས་སི་གསུངས་སེ་ཡོད་ཀྱག། འདི་ན་ལྷུང་བཟེད་པའི་ཡང་ཅི་བཏང་ནང་དེ་བོ་ཁེ་ན་ཕང་མི་ཆོག། དེ་བོ་ཁེ་ན་ལོག་སེ་བཏང་མི་ཆོག། ཡ་དེ་བོ་ལ་ཕང་མི་ཆོག། ང་ཏང་ཞུ་ན་ད་རི་ཇེཀ་ཅོ་མི་ཡན་མ། གསུངས་སེ་ཡོད་པ་སང་ན་ན་གཉིས་ཡོད་པ་སང་ན་ཕང་ན་ནི་འདུལ་བའི་ཁྲིམས་ཤིག་ཅིག་ནང་འགལ། དོན་ན་ནི་འདུལ་ཁྲིམས་ནང་འགལ་བ་སང་ན་གཉིས་ཀ་འགལ་ཆ་ཡོད་པ་སང་ན། དགེ་སློང་པོ་ཁེ་ན་ཅང་ཧ་མ་གོ་བ་དེ་ན་ཟུ་བ་ལྷུང་བཟེད་པའི་ནང་དེ་ན་ས་སྦྱིན་བདག་ཕུལ་མཁན་ནི་ཤ་བསྣམས་སེ་ནང་ཤ་ར་བ་སྟི་ཡ་ལོག་སེ་སྐྱོད་ཀྱག་ཟེར་འདུག་ཉན་ཡོད་ལ། སྐྱོད་དེ་ན། དེ་ནས་སངས་རྒྱས་ཤཱཀྱ་ཐུབ་པའི་མདུན་ལ་ཕེབས། བུག་མེ་ལྷ་མ་ཡ་ཞིག་ས་བཙུགས། དེ་ནས་ཕྱག་ཕུལ་ལེ། དེ་ནས་སངས་རྒྱས་ལ་ཞུས་ཀྱག་པོ་ཉེ་ན་སངས་རྒྱས་མཁྱེན། དེ་རིང་འདི་ཟུག་སྣང་ལུགས་ཤིག་ཤར། ང་བསོད་སྙོམས་མ་སོང་པིན། འདུལ་བའི་ཁྲིམས་ནང་བཞིན་ཉེ་རི་བཀའ་ནང་བཞིན། འདུལ་ཁྲིམས་སི་ན། སྦྱིན་བདག་གི་ཁེ་ན་ལྷུང་བཟེད་པའི་ཡང་ཅི་བཏང་མཁན་པོ་ཁེ་ན་ཕང་མི་ཆོག། དོ་ཁེ་ན་མི་དགོས་ཟེར་རེ་ལོག་མི་ཆོག། དོ་ཁེ་ན་རི་ཇེཀ་ཅོ་མི་ཆོག་མོལ་ལེ། འདུལ་བའི་འདུལ་ཁྲིམས་སི་ན་གསུང་བ་མཛད་དེ་ན། ཡང་ཕྱོགས་ཤིག་ཅིག་ན་ཁེ་ན་སེམས་ཅན་ལ་འཚེ་བ་མ་བཏང་བྱམས་ནང་སྙིང་རྗེ་སྒོམ་སྲོག་མ་གཅོད་མོལ་མཁན་པོའང་དགེ་སློང་ཡིན་ཁེ་ན་སྡོམ་པའི་ན་ཁེ་ན་འདུལ་བའི་ན་ཡོད་པ། ང་ཁེ་ན་སྦྱིན་བདག་ཅིག་འདི་ན་ཤ་བཏང་། ད་ཨི་བོ་ཁེ་ན་ང་ཟ། ཡ་ཨི་བོ་ཁེ་ན་ཕང་། ཨི་བོ་ལ་ཅི་ཅོ་དགོས་ཤ་ནོག་ད་ང་མ་ན་ཧ་མ་གོ་ཕྱག་འཚལ་མ་ན་ཞུས་སངས་རྒྱས་ལ་ཞུས་པ་སང་ན། དེ་ནས་སངས་རྒྱས་སི། ཡ་ཡ། དེ་ནས་ཁྱེད་རང་དེ་སྦྱིན་བདག་པའི་ཀ་བསོད་སྙོམས་མ་ཆ་སང་སྔན་ལ། ངའི་ནང་ང་དོན་ཏང་རྒྱལ་ལ་ཅོས་ཡོད། ངའི་ནང་ང་མགྲོན་ཡོད། མགྲོན་པོ་ཡོད། ངའི་བུ་མོའི་བག་སྟོན་ཡོད། བུ་ཚའི་བང་རི་ཡོད། ཉེ་རང་ངའི་ཀ་བསོད་སྙོམས་མ་སྐྱོད་དེ། ང་དོན་ཏང་མ་རྒྱལ་ལ་ཅོས་ཡོད་ཟེར་རེ། ཁྱེད་རང་ བོ་ད་ལྟ་མི་འདུག་བོ་དེ་ན་ཨ་ཟུག་པོ་སྦྱིན་བདག་པོ། མོལ་ཀྱག་ངེ་ན་སངས་རྒྱས་ཟེར་འདི་ཟུག་མ་ན་ཅང་མི་འདུག་སངས་རྒྱས་ཅང་ཁོ་ཅང་བོ་ད་མི་འདུག་ཡ་ང་དོ་ཙོགས་ཟེར་རྒྱུ་སང་མེད། ཁོའི་ནང་ང་ཅང་བག་སྟོན་ཡོད་མཁན་བང་རི་ཡོད་མཁན་མགྲོན་ཡོད་མཁན་འདི་ཟུག་གི་ང་དེ་ན་ཟུག་ཁེ་ན་ཅང་རྣམ་རྟོག་མེད་ད་ཁེ་ན་ཁོའི་སྒོ་བ་སོང་མིན་བསོད་སྙོམས་མ་ཁོ་དེ་ན་ཤ་དང་། དེ་ནས་ཁྱེད་རང་དེ་རུ་བསོད་སྙོམས་མ་ཆ་སང་སྔན་ལ་ཁོའི་ནང་ངི་སྦྱིན་བདག་པོ་དེ་ངོ་ཞིག་ན་ཤ་ཁུ་རེ་ཁྱོང་བ་མཐོང་སེ་ཡོད་འགྲོ། ཤའི་ཧ་ཏི་ཀ་ན་ཤ་ཉོ་བ་མཐོང་སེ་ཡོད་འགྲོ། ཡ་ཁོ་ཞང་ཅི་ཅེ་ཟེར་ར་མཐོང་སེ་ཡོད་འགྲོ། ང་ཤ་ཁུ་རེ་ཁྱེད་ངའི་ནང་ང་ཁྱེད་ན་དེ་རིང་ཤ་ཅོ་ཆ་ཟེར་རེ། ཀ་ཟུག་ང་ཨ་ཀ་ཁོའི་ཀ་དེ་སྦྱིན་བདག་ཡི་སྒོ་ལ་བསོད་སྙོམས་མ་སྐྱོད་ད་སང་སྔན་ལ། རྣམ་རྟོག་ད་མ་སོང་སོང་བ་འདི་ན་ཤ་ཡོད་ཧྲིད་ཆ་ནོག་ཟེར་རེ། མོལ་པ་སང་ན། དོའང་རྣམ་རྟོག་མ་ན་མ་སོང་། སངས་རྒྱས་མཁྱེན་ཕྱག་འཚལ། ང་ཅང་རྣམ་རྟོག་མེད་ད་མཁྱེན་ཧྲ་ར་ཧྲ་ཁོའི་སྒོ་བ་སོང་མིན། ང་ལྷུང་བཟེད་བཟུང་སྟེ་ཁོ་འདི་ན་འདུག་དང་ཟེར་པ། དེ་ནས་ང་ལུགས་གསུམ་པ། ཁྱེད་རང་རང་ཨིན། ང་ཁྱེད་རི་ཀ་ཁྱེད་ནང་ཐོ་ར་ལ་བསོད་སྙོམས་མ་ཡོང་བ་དེ་ཟེར་རེ། ལོན་ད་མ་ཟེར་ཟེར་ས་ཁྱེད་རང་ཁོ། དོའང་ཅང་ལོན་མ་ཟེར་སྤིན་སངས་རྒྱས་མཁྱེན། ཁོ་ཅང་ལོན་མ་ཟེར་མ་ན་ཁོའང་ལོན་མ་ཟེར་ཁོའི་སུའང་ཁྲོ་ཐུག་སེ་མེད་མ་ན་ང་ཁོའི་ཀ་བསོད་སྙོམས་མ་ཡོང་ཆ་སི། ཁོ་རྒྱུས་མེད་པིན་ལེ་ང་ཡོང་བ་སང་སྔན་ལ་ང་ཅང་ལོན་མ་བཏང་སྤིན། འོ་ད་དེ་གསུམ་ཀ་ཀ་མེད་ན། ཁྱེད་རང་ཁྱེད་ནང་དེ་ནང་མི་ན་བསོད་སྙོམས་མ་ཆ་སང་སྔན་ལ་ཁོས་དེ་ནང་ཁྱེད་ནང་ཤ་ཅོ་སེ་ཡོད་ཧྲིད་ཆ་ཨིན་ནོག་ཟེར་རེ་རྣམ་རྟོག་མེད་ན། གཅིག་ཁོ་ཁྱེད་ནང་ངའི་ནང་ཁྱེད་ནང་མགྲོན་ཡོད་དེ་ཟུག་ཡོད་ག་ན་ཁྱེད་ནང་ང་ཏང་ཤ་ཅོ་ཆ་སི། ཤ་ཅོ་ཧྲིད་ཆ་ཟེར་ནོག་ཡོང་ཧྲིད་ཆ་ཟེར་ནོག་ཅི་ཟེར་ན་ང་ཏང་མགྲོན་ཟེར་མཁན་དེ་ཟུག་ཚིར་ཁ་ཅིག་ཁྱེད་ནང་ཤ་ཙོགས་དེ་ཟུག་ཆང་ཙོགས་དེ་ཟུག་ཀོ་ལེ་མེ་ནེ་ཁོ་ཐས་མེད་མཁན་ཡང་ཁྱེད་ནང་ཚང་མའི་ཁྲིམས་ལམ་ལུགས་སྲོལ་ཡོད་ད་ནོག་དེ་ན་ཁྱེད་ནང་ངའི་ཀ་དེ་དུས་ཆེན་པོ་ཡོད། ངའི་བག་སྟོན་ཡོད། བང་རི་ཡོད་ཟེར་རེ་དེ་ཟུག་ཡོད་ཟེར་ག་ན་ཁྱེད་ནང་ཧ་གོ་དགོས། དེ་ན་ཤ་ཡོང་ཧྲིད་ཆ་ཟེར་ནོག་རེ། དེ་བའང་མེད། གསུམ་པ་ཁྱེད་ནང་ཁོ་ཁྱེད་ནང་ངའི་འདི་རུ་ཁྱེད་ནང་བག་སྟོན་ཡོད་བང་རི་ཡོད་མགྲོན་ཡོད་ངའི་ཀ་ཁྱེད་ནང་བསོད་སྙོམས་མ་སྐྱོད་ཟེར་རེ། ཁྱེད་རང་ཁྱེད་ནང་ཞུ་བ་ཕུལ་ལེ་མེད་ན། འདི་གསུམ་ཀ་མེད་ན། དེ་ནས་ཁྱེད་རང་ལྷུང་བཟེད་པའི་བཏང་མཁན་ནི་ཤ་ཟ་ནང་འགྲིག་མོ་ལེ། སངས་རྒྱས་སི་ཁྱེད་ནང་གནང་བ་སལ་ཀྱག་ཟེར་འདུག་བ་ལེ། གནང་བ་ཞུ་ན་པར་མི་ཤན། སྐྱོད་པ་ཚང་ན་ད་དེ་ཕི་ཡ་ཁྱེད་ནང་འདུལ་བའི་ཁྲིམས་སི་ནང་། དེ་ནས་བསོད་སྙོམས་མ་སྐྱོད་མཁན་དགེ་སློང་ངུན་ནི་ཁྱེད་ནང་། དེ་ནས་འོ་དོ་ཙོགས་ལ་ཁྱེད་ནང་ཁོང་རང་ང་ཁྱེད་རི་ཀ་ཐོ་ར་ལ་ཛ་ར་ཡོང་བ་དེ་མོ་རེ་ལོན་མི་མོལ་ཆ་ཅིག་ངའི་ཀ་ཛ་ར་སྐྱོད་དགེ་སློང་ཁྱེད་ཐོ་ར་ལ་མེད་ཁ་བས་ངའི་རི་ཀ་ཁྱེད་ནང་དོན་ཏང་གེར་མོ་ཕུལ་ཡིན་མ་ར་མགྲོན་ཡོད། མ་མོལ་མཁན་ནང་གཉིས། གསུམ་པ་ཁྱེད་ནང་ཀ་ཟུག་ཨང་ཁོ་ཤའི་ཧ་ཏི་ཀ་ན་མཐོང་སེ་འགྲོ། ཡང་ཅི་ཅི་ཀ་ན་ཁོའི་ནང་ཤ་ཅོ་རུག་ཟེར་ཚོར་རེ་ཡོད་འགྲོ། ཡ་ཁོ་ར་མ་སད་འདུག་ལུག་སད་འདུག་ཟེར་ཚོར་རེ་ཡོད་འགྲོ། དེ་སྔན་ལ་མེད་ད། འདི་རྣམ་རྟོག་གསུམ་མེད་ད། དེ་ནས་ཨ་ཏང་སྦྱིན་བདག་ཅིག་སྒོ་བ་སླེབས་སེ་བསོད་སྙོམས་ཞུས། བསོད་སྙོམས་མ་ཁྱེད་ནང་དེ་ནས་ཧྲུམ་སང་ལྷུང་བཟེད་ཡང་བཏང་ན་དོན་ནང་འགྲིག་མོ་ལེ། སངས་རྒྱས་སི་ཁྱེད་ནང་འོ་ཙ་གནང་བ་སལ་ཀྱག་ཞུ་རུ་བ་ལེ། ཁྱོད་པ་དེ་དོན་དག་པོ་ཁྱེད་ནང་སངས་རྒྱས་སི་སང་ཧྲུམ་མ་ན་ཤ་མ་ན་ཟ་མི་ཆོག་མོ་ལེ། པད་བཀག་སེ་མ་ན་མེད་ཀྱག་མོ་ལ། གཅིག་གཉིས་པ་ཁྱེད་ནང་སངས་རྒྱས་སི་ཤ་མ་ན་ཟ་མི་ཆོག་མོ་ལེ། ཅི་ཡང་མ་བཀག་ག་ཡིན་ནོག་ང་ཏང་ཕྱོགས་ཤིག་ཅིག་ན་བྱང་ཆུབ་ཀྱི་སེམས། ད་ང་ཏང་ཁྱེད་ནང་བྱམས་དང་སྙིང་རྗེ་ཟེར་མཁན་ནང་ད་ཨ་སི་ལ་སངས་རྒྱས་སེམས་ཅན་ལ་འཚེ་བ་མ་ཆོ་མོལ་མཁན་ནང་དེ་ཚང་མའི་ཀ་མ་ཧྲན་ཏེ་དེ་ན་ང་ཏང་ཐེག་པ་ཆེན་པོའི་ཆོས་ཡང་ད་བྱང་ཆུབ་ཀྱི་སེམས་སྒོམ་འོ་དེ་ཅིག་ད་དེ་ཚང་མ་མོལ་ལེ་ནོག་ཡང་ལྟོ་ལོག་ཤིག་ན་པད་བཀག་ཅི་ཡང་མ་བཀག་ནོག་དེ་ནི་མ་ན་མོལ་ན་སངས་རྒྱས་ཁྱེད་ནང་མ་ཨ་ཟུག་བཞུགས་ཏེ་འདུག་བ་ལེ་མ་ན་པྲེག་ཊི་ཀལ། ང་བསམ་ན། ད་ངའི་དད་པ་ཆུང་ངུ་ནི་ན་ང་དེ་མ་མཁས་པ་ནང་དེ་ཟུག་མེད་ནོག་མ་ན། འོ་ན་ད་ང་ཏང་ཁྱེད་ན་དཔེར་ན་ཨ་ཏི་བྱང་ཐང་ངུན་ལ་ཡིན་ན། ཁོང་ང་ཁྱེད་ན་ཞིང་པ་ད་མ་ནོག་ཁོང་ཚོར་ན་པ་ད་མ་ནོག་ཅང་པ་ད་མ་ནོག་ཁོང་མ་ན་སྐལ་པ་ནམ་ན་ན་ཕ་ལ་གོ་མ་ཚུགས་པ་ན་ཕ་ལ། གཡག་འབྲི་ར་མ་ལུག་ཁྱེད་ན་མེ་ནི་ཁོང་སྟོན་ཐོག་པོ་ཁོ་རང་དེ་ན་སྐྱོད་པ། ད་བྱང་ཐང་པ་ངུན་ཁྱེད་ན་པད་ ཤ་ཟ་མི་ཆོག་ཟེར་ན། དེ་ནས་ད་བྱང་ཐང་ན་མ་ན་པད་ཕངས་སེ་ཁོང་ཡང་དེ་མོ་ཤི་ཡ་ཚོད་མ་ཐོབ་སེ་ལུག་ཤི་ཡ་མ་ན་ཁུ་རི་ཡུལ་པོ་ཕངས་སེ་ཁོང་གི་ཕ་ལས་མ་ལས་པོ་ཕངས་སེ་ཁོའི་དུད་འགྲོ་སྒོ་ཕྱུགས་ཚང་མ་ཕངས་སེ་ཁོ་མ་ན་འཁྱམས་སེ་ཡང་དེ་མོ་ཤི་ཡ་སོང་སེ་མ་ནི་མ་ན་ད་ནང་པ་སངས་རྒྱས་པ་གྱུར་མ་ཡིན་མ་ཡིན། དེ་ན་ཙོགས་ལ་ཁེ་ན་ང་ཏང་ལྷོ་ཕྱོགས་ཀུན་ཡིན་འགྲོ། ང་ཏང་ཤར་ལྷོ་མཚམས་ན་ཡིན་འགྲོ། ང་ཏང་ཁྲིར་རྒྱ་མཚོ་ཆེན་མོའི་ས་མན་དར་རི་ཐ་མ་དུ་ཀ་ནི་མི་མ་མང་པོ་ཁེ་ན་ཁོའི་སྤུན་ཏོག་ཟེར་ན་ཞིང་ཟེར་ན་ཅི་ཟེར་ན་ཁྲ་ཕྲུ་གུ་ཧྲ་ཆ་ནང་ཁོའི་ཁེ་ན་ཚེ་པི་དི་ཁོ་རང་དོན་དག་པོ་ཁོ་རང་དེ་ནི་ང་ཏང་ས་མན་དར་རི་ཆུའི་ནང་དེ་ན་ཉ་བཟུང་སེ་ཉ་བཙོང་སེ་དེ་ནས་ཀ་ཁེ་ན་ཁོ་པ་ཚུགས་སེ་དུ་ཀ་ཉོ་དེ་ནོ་མ་ན་མ་ན་མི་ཁེ་མི་གྲངས་མ་མང་པོ། ད་ཁོང་ཁེ་ན་དེ་ནས་ང་ཏང་ནང་པ་སངས་རྒྱས་སི་རྗེས་འཇུག་གྱུར་ཡིན་བསམ་ན་ཆུད་ན་དེ་ནས་ཤ་པད་བཀག་ན་དེ་ནས་ཁོང་ཁེ་ན་དེ་ལས་ནང་ཅི་ཚང་མ་ཁོའི་ཡུལ་པོ་ཕངས་སེ་ཡང་དེ་མོ་ཤི་ཡ་སོང་སེ་གོ་མ་ན་ཡུལ་ཚུགས་སེ་ཞིང་ཅིག་བ་དེ་ཚོན་མེད་བ་དེ་ཚ་ཚོན་མེད་བ་དེ་ཏོ་བ་སེ་མི་ནི་ཉན་ཆ་དེ་ཡིན་མ་ལོག་པ། ཡོད་པ་དེ་ཕི་ཡ་ཁེ་ན་སངས་རྒྱས་སི་ཁེ་ན་ཤ་མ་ཟ་ན་མ་རྒྱལ་ལ་ཡིན་ནོ་མོ་ལེ་ཡིན་ན་བསམ་བསམ་མེད་ལ་ང་ཅིག། དེའུ་ནང་ཟ་ན་ཁེ་ན་ཚེ་པི་དི་ཕི་ཡ་ཟའོ། ཡ་ཁེ་ན་ནད་པ་རེ་ཁེ་ན་དེ་ནས་མ་འུ་ཐུག་ཡོད་ན་དེ་ནས་སྨན་པ་ངོ་ནི་ཁེ་ན་ཌོག་ཊར་ངོ་ནི་ད་ཁྱེད་རང་མ་ལ་ཤི་ཡག་ཙ་པིག་རེ་རུས་པེག་ཡ་ང་ཏང་ཤ་ཟུག་རེ་ཙ་པིག་ཟོ་སེ་མེ་ནི་ཤ་ཁུ་རེ་འཐུང་སེ་མེ་ནི་ཁེ་ན་ཁྱེད་རི་གཟུགས་པོ་གསོ་ཆ་སེ་ཕི་ཡ་ཁེ་ན་གཟུགས་པོའི་ནང་ནུས་པ་བཅུག་ཆ་སེ་ཕི་ཡ་ཟོ་སེ་མེ་ནི་མི་ཡ་ནོ་མོ་ལེ་དེ་ཟུག་གི་སྐབས་རེ་ཡ། ཡ་ཁེ་ན་དེ་འོ་རེ་པད་ཁ་རེ་འདུག་སེ་མ་ན་ཡང་ཅང་ཐ་མེད་མཁན་རེ་ཙོགས་རེ་ཡ། མེ་ནི་ང་ཏང་ཙོགས་ལ་ད་དག་ས་ང་ཏང་ཙོགས་ལ་དེ་རྒྱག་སེ་ཁེ་ན་ཤ་ཟ་ཆས་པོ་ལ་དེ་ནི་སངས་རྒྱས་བདེན་པའི་བཀག་པ་ས་ལེ་ཡོད་དེ་ཡིན་ཡིན་ཆ་བླ་མ་སྐྱེས་བུ་དམ་པ་ཚང་མ་སངས་རྒྱས་ན་མོ་ལེ། ང་ཏང་དག་ས་ཁེ་ན་ཙམ་ཟ་ཟ་ཙམ་འཐུང་འཐུང་ཚོད་མ་ཟ་ན་ད་ཚོད་མ་ཁོ་རང་རིགས་མ་ན་སྣ་མིན་སྣ་ཚོགས་མ་ན་དལ་རིགས་སྣ་མིན་སྣ་ཚོགས་མ་ན་ད་མ་ན་ཁེ་ན་ཅི་ཟ་ཟ་ཅི་འཐུང་འཐུང་ཡོད་དེ་ནི་སང་དེ་རང་དེ་ནས་ང་ཏང་ཁེ་ན་ཧྲུམ་དོན་ན་དེ་ནས་བདེན་པའི་དེའོ་ཁེ་ན་དེ་ལ་ཁེ་ན་བདེན་པའི་སངས་རྒྱས་སི་བཀག་པ་ས་ལེ་ཡོད་དེ་ཡིན་ནོ། སུའང་སུ་འདུག་བླ་མ་སྐྱེས་བུ་དམ་པ་ཚང་མ་ཀི་ཏབ་རེ་ང་ཏང་འདི་ཟུག་དེབ་རེ་དཔེ་ཆ་རེ་ན་ལྟ་ན་དེའོ་འདུག་འདུག་དེའོ་ཨིན་ཐི་ཡང་ར་ང་ཏང་ཐུགས་བསམ་ས་ན་དེ་རྒྱག་སེ་མ་ན་མི་འདོད་ཅག་ད་ད་རེ་སི་ང་ཏང་འདི་དགེ་སློང་བསོད་སྙོམས་མ་སྐྱོད་དེ་ལྷུང་བཟེད་ན་ཤ་སལ་མཁན་པ་སངས་རྒྱས་སི་ཁེ་ན་འོ་དེ་སྐབས་གསུམ་ཧ་ལ་གསུམ་གལ་ཏེ་མེད་ན་དེ་ནི་ལྷུང་བཟེད་ན་ཧྲུམ་བཏང་ན་དོན་ན་ཆོག་གི་པྲེག་ཊི་ཀལ་མ་ན་ཁོ་རང་མ་ན་ཨ་སི་ལི་མ་ན་དེ་ནི་དེའོ་མེད་ན་ཁེ་ན་ང་ཏང་མ་ན་མི་ཚེ་མ་ན་འགྲུལ་ལ་མི་ཡན་ཆ་དེ་ཟུག་ཡང་དཀགས་པོ་དེ་མ་སྐྱོད་པ་ཅིག་དེ་ནས་བཀག་པའང་ས་ལེ་ཡོད་ཀྱག་གནང་བའང་ས་ལེ་ཡོད་ཀྱག་ང་ཏང་ཚང་མ་ཧ་གོ་ཤེས་པོ་ཁེ་ན་སངས་རྒྱས་སི་བཀའ་ག་ག་རུ་མཛད་ཡོད་ནོག་ཤ། དུས་ཙོགས་ཤིག་ཡ་ཟ་ནང་འགྲིག་མོ་ལེ་གནང་བ་ག་རུ་ས་ལེ་ཡོད་ཀྱག་ཏོ་ཁེ་ན་ང་ཏང་བསམ་པ་སལ་གོ་ཤེས་པོ་མ་ཁག་ཅན་ཡིན། ཅི་ནང་མེད་ནང་དག་ས་ཙོགས་ལ་ང་ཏང་ཙོགས་པ། ད་རེ་མ་ན་ཙམ་ཟ་རྒྱུ་ཙམ་ཟ་ཆ་ཙམ་འཐུང་ཆ་སྣ་ཚོགས་ཁར་ཇི་རིགས་སྣ་ཚོགས་ཤ་མེན་པ་ཡོད་དེ་ནི་སང་། དེ་ནི་ཤ་དོན་ན་འོ་ད་འོ་དེ་ཁེ་ན་དེ་རྒྱག་སྐང་ནི་ཤ་དོན་ནི་ང་ཏང་དེ་ལ་བསྟན་པའི་དེ་ནི་སངས་རྒྱས་སི་བཀག་པ་ས་ལེ་ཡོད་དེ། ཡིན་ཀྱག་མ་བླ་མ་སྐྱེས་བུ་དམ་པ་ཚང་མ་ང་ཏང་སང་ཐུགས་བསམ་ས་དོ་ལ་ཁེ་ན་མ་ཐུགས་བསམ་ཏན་ཏན་ས་གོ་ཤ་ཡིན། ད་ང་མ་སྤེ་ར་རོན་པོ་བཏང་ཉེ་རང་ལེ་ཤ་ཀ་དོན་གོ་ཤ་མེ་ནོག་ཟེར་ནོག་ད་དོན་དག་པོ། ཨ་ཏང་ཁེ་ན་ཟ་རྒྱུ་འཐུང་རྒྱུ་ཙམ་ཐ་ཐ་ཡོད་ན་དེ་ནི་ཤ་ཅི་ཡ་དོན། ཚོད་མ་ཡོད་ན་དལ་ཡོད་ན་ཅི་ཙམ་ཟ་ཟ་ཡིན་ནོག་པོ་དག་ས་ཤ་ཅི་ཡ་དོན་ནི་ཟེར་མཁན་པོ་ལ་ཁེ་ན་དོན་གོ་ཤ་མེ་ནོག་ཞུ་ཆ་ཟེར་ནོག་ད་ངས་ཆོག་ན་ཐོ་ར་ལ་བཞི་པའི་15། ད་ས་ག་ཟླ་བའི་དུས་ཆེན་ཚེས་པ་15འི་ཞག་ག་ཤ་མི་འདོན་བསམ་སེ་དམ་བཅའ་མཛད་ཅེས་སི་སྐབས་བདེ་མོ་ནོག་དུས་བདེ་མོ་ནོག་དུས་བཟང་པོ་ནོག་ཞུ་ཅེས་ཨིན། ད་དག་ས་འོ་རི་ང་ཏང་དེ་ཅི་ཕི་ཡ་ཁེ་ནང་དེ་ང་ལུགས་གསུམ་ག་ གལ་ཏེ་མེད་ན་ཁེ་ན་ལྷུང་བཟེད་ནེ་ཤ་དོན་ནང་འགྲིག་མོལ་ལེ། དེ་དགེ་སློང་པ་ལ་སངས་རྒྱས་ས་ཁན་པོ་ང་ཏང་ཁེ་ན་ཅི་སྡིག་པ་ཅོ་ན་དགེ་བ་ཅོ་ན་ང་ཏང་ཁག་བཞི་ན་ཕེ་ཡ་མཛད་དེ་ད་བླ་མ་སྐྱེས་བུ་དམ་པ་ཚང་མ་གསུང་བ་མཛད་པ་ལ། གཞི་བསམ་པ་སྦྱོར་བ་མཐར་ཐུག་ཟེར། དཔེར་ན་ཁེ་ན་གཞི་ཁེ་ན་དཔེར་ན་ཤ་ཡོད་ཀྱག། ད་དེ་དགེ་སློང་པོ་བསོད་སྙོམས་མ་སྐྱོད་པ་ཁོང་གི་ལྷུང་བཟེད་པའི་ན་ཤ་བཏང་སྟངས་པ་ཅིག་ཤ་ཁེ་ན་གཞི་ཡ་གྱུར། དེ་ཏེ་ན་བསམ་པ་ད་དེ་ཤ་ལྷུང་བཟེད་པའི་བཏང་སེ་ན་ཨོ་ཧོ་ད་མ་ན་དཔེ་བོ་མ་ངའི་ལྷུང་བཟེད་པའི་ཤ་བཏང་མ་ན་མ་འགྲིག་བསམ་འཆར་ན་ད་ཁྲིག་གསུངས་པ་དེ་སངས་རྒྱས་ཟིན་ནི་གཟིགས་ཤ་མེད་ལོག། ང་ན་མཉམ་པོ་ཡང་སུའང་འདུག་མི་འདུག། ཤ་མ་ན་ཟ་ར་རི་ར་ལུབ་ཟ་ན་འགྲིག་མི་འདྲི་ཡ་བསམ་འཆར་ན། འོ་ད་བསམ་པ་དེ་ཤེས་ཀ་ཤ་གཞི་ན་དེ་ཤ་ཟ་ན་འགྲིག་ཆོག་ན་མི་འགྲིག་ཆོག་ན་ཟ་མ་ཟ་དེ་ཀ་བསམ་པ་མ་མང་པོ་ཤོད་ཆ་ནོག་པ། དེ་བསམ་པ། དེ་བསམ་པ་བཏང་བའི་སྟིང་ན་སྦྱོར་བ། ཡ་མ་ཟ་ཁེ་ན་ཁོང་ཁེ་ན་མ་འདོན་པ་ཁེ་ན་སངས་རྒྱས་སི་མདུན་ན་སླེབས་དེ་དགེ་སློང་པོ། དོས་མིན་ན་ཁོ་ཅུབ་ཅ་ན་འདུག་ན་ཁོ་འདོན་ན་འགྲིག་ཆ་ནོག་པ། བསམ་པ་མང་པོ་ས་ནས་སྟིང་ན་ཁེ་ན་སྦྱོར་བ་མ་མཛད་ད། ཟོས་མ་བཏང་ང་དེ་ནས་སངས་རྒྱས་སི་མདུན་ན་སླེབས་ད། མ་འདོན་ཤག་ཏོ་ནག་པོ་ཁོང་སངས་རྒྱས་ལ་དྲིས་སེ་མི་འདུག། ད་དུ་དོན་ནི་སྟིང་ན་ཁེ་ན་དོན་ནི་སྟིང་ན་ང་ཏང་ཙོགས་ཤིག་ན་ཨ་ཧ་ཞིམ་གྱི་ར་ལ་དཀོན་མཆོག་གསུམ་ལོ། ཐོ་ར་ལ་ད་ཤུག་དེ་ན་གྲོང་པའི་ཀ་ཡང་ཁྱེར་གོ་ཤ་རག། ཤ་མ་ཞིམ་པ་རག་མ་ན་ཀུན་མེ་གཡག་ཤ་ཡིན་ན་རི་དྭགས་སི་ཤ་ཡིན་ན་ར་མའི་ཤ་ཡིན་ན་ཅི་ནང་ཨོ་ཧོ་ད་མ་ཞིམ་པོ་རག། ཐོ་ར་ལ་ཡང་ཙལ་གོ་ཤ་རག་བསམ་ཆ་ཐོ་ར་མཐར་ཐུག། ད་ཅི་ང་ཁེ་ན་བསོད་སྙོམས་མ་སོང་ཚར། ངའི་ལྷུང་བཟེད་པའི་ནང་ཤ་བཏང་། ང་འདུལ་བའི་ཁྲིམས་ནང་བཞིན་ཡོད་ཁེ་ན་ཕང་ང་ཉན་ན་མ་ནོག། ཨེ་ཇེག་ཆོ་ཉན་ན་མ་ནོག། ད་ང་ཟོར་གོ་སེམས་ཅན་ནི་ཚོགས་རྫོགས་ཤིག། ཨི་སེམས་ཅན་པོ་ང་ག་སེམས་ཅན་པའི་ཤ་ཡིན་ཏེ་སེམས་ཅན་པོ་ལང་ཁེ་ན་ཐར་པའི་ལམ་ཐོབ་ཤིག། ཁོང་ཁེ་ན་ཐར་པའི་ལམ་མ་ཐོབ་ནང་མཐོ་རིས་གསུམ་མི་བདེ་བ་ཐོབ་ཤིག། ཡ། དེ་སེམས་ཅན་ག་ཤ་ཡིན་དེ་བོ་ལང་སྨོན་ལམ་བཏབ་ཨིན་ནི་རང་ཁེ་ན་ཐུགས་རྗེ་ཆེ་ཞུ་ནི། དེ་ནས་དེ་སྦྱིན་བདག་པོ་ལང་ཨ་ཟུག་བཏབ་ཨིན་ནི། དོན་ན་དོ་ལ་ཁེ་ན་མཐར་ཐུག་པོ་ཁེ་ན་ཡང་ཞིག་ཅི་ཡོད་ཀྱང་། ཨ་ཧ་མ་ཟ་འོང་ཐོ་ར་ད་ཡང་དེ་ནས་ཀ་ཡོང་གོ་ཟེར། ད་ཤ་ཟ་ན་སྐྱིད་པོ་རག་ཟེར་ཁན་དོའང་མཐར་ཐུག་ཅིག་ཅི་ནོ། ད་འོ་དེ་ང་ཏང་ཁེ་ན་དག་སེ་ཁྲོམ་ཤ་ངོ་ནི་ན་ང་ཏང་འདི་ར་མ་ང་ས་དེ་ཟན་ཟེར་རེ་ང་ཏང་དེ་ར་མ་ངོ་སུ་མ་མཐོང་ཁན་ན། དེ་ཐིག་ན་ང་ཏང་ཁེ་ན་དེ་བསམ་པའང་འདི་ར་མ་རང་བཞིན་ནི་ཁོ་རང་མ་མཐོང་སོང་སྟེ་ཡོད་ཙ་ན། དེ་ག་ཚང་མ་ཁེ་ན་འདི་ར་མ་འདི་ར་མ་རི་ཆོ་ཆུང་ཆུང་པོ་འདི་ར་མ་དཀར་པོ་འདི་ཆེན་མོ་འདུར་རྒྱག་པ་འདུག་འདུག་ང་ས་དེ་ཟན་བསམ་ཁན་ནི་བསམ་པ་མེད། དེ་ནས་རང་སད་མ་ས་སྦྱོར་བ་མེད། ཨིན་ནང་ཉོ་སེ་ཁྱོངས་སེ་དོན་པ་སང་ན་ཞིམ་པོ་རག་འདི་རག་ཨ་རག་ཤ་སྤྲོ་ཅིག་མི་དྲག་ག་རེ་དེ་སོན་ཆ་ཆ་མ་ད་ར་མ་ཁྱོམ་པེ་ཡོད་ཐིག་རག་ཚིལ་མེད་ཁན་ཡོད་ཐིག་རག་དེ་སུའང་ཟེར་ར་ལོ་ང་ཏང་། འོ་ད་འོ་དེ་ཁེ་ན་ང་ཏང་དེ་དོན་ནི་སྟིང་པོ་ནང་ཁེ་ན་ག་ཟུག་ཐུགས་བསམ་ཅིག་ས་རེད། ག་ཟུག་ཞལ་ཏེག་ས་རེད། དོ་མཐར་ཐུག་པའི་ཀ་ཁེ་ན་ང་ཏང་ཁེ་ན་སྡིག་པ་ཕོག་ཆ་མེད་ནས་ད་ཁྲོམ་ཤེས་ན་ཁེ་ན་སྡིག་པ་བཞིའི་བསམ་པ་སྦྱོར་བ་ཚང་ཀ་ཁེ་ན་ང་ཏང་མེད་ལ་མཐར་ཐུག་པོ་མེད་ནས་མ་ཕོག་པ་ནོག། དེ་ཕི་ཡ་ཁེ་ན་ཁྲོམ་ཤ་ཡང་མོ་རིག་ཨིན་ནོག། གཉིས་པ་ཁེ་ན། དེ་ནས་ད་ར་མེག་ཙོགས་ཤིག་ཨིན་ནང་ཅིག་ཅིག་པར་ཧྲོག་ཅིག་ཅིག་ཅིག་བཅད་བཏང་སང་ར་མ་ཅིག་ཅིག་ཁེ་ན་མི་10་15་ཀི་ལོ་20་ཡོད་ན་ཀི་ལོ་རེ་རེ་ཁེ་ན་མི་20་བགོས་བཏང་པ་དུའང་སྡིག་པ་ཉུང་བ། ད་དེ་ཚང་མ་རང་རྒྱལ་ལས་སྤེ་ར་ཙོགས་ཤིག་ཚོ་ཡོད་ན་ང་མ་ན་བཟོ་སེ་མེ་ནས་མི་འགྲིག་ཆ་མ་ན་དེ་ཚང་མ་བཟང་ཟན། མཉམ་པོ་མཉམ་པོ་དོ་ཟ་ཆ་ལ་ཁེ་ན་ཡང་ཐབས་ཤིག་ཡང་དགོས་ཤིང་སྡིག་པའང་མེད་ཁན་ཅིག་ཟ་དགོས་ཤ་རག། ལེ་ཀིན་ཟ་ཆ་ལ་ཁེ་ན་ཐབས་སང་པ་གཞི་མེད་ད་ནོག། བསམ་པ་སྦྱོར་བ་ད་ཁྲོམ་ཤ་ཨིན་ནོག་ཕ་ལ་ཨིན་ནོག། མ་ལབ་ཐབས་མ་ན་མ་ན་མང་པོ་རྩ་ལས་ན་སྐྱོད་པ་སང་ན་ཙམ་ཡང་ཐུབ་ཁེ་ན་ང་ཏང་ནང་པ་སངས་རྒྱས་པ་དེ་ན་ཐེག་པ་ཆེན་པོའི་ཆོས་ལ་བརྟེན་ཁན་གཞན་ཕན་བྱང་ཆུབ་ཀྱི་སེམས་ནང་བོ་དྷི་ཙིཏྟ་བྱང་ཆུབ་ཀྱི་སེམས་བྱང་ཆུབ་ཀྱི་སེམས་སྒོམ་དགོས་ས་ནོག། མོལ་ཁན་ཚང་མ་སྲུང་མ་འདོན་ན་རྒྱལ་ལ་ཨིན་ནོག་བསམ་མེད་ད་ང་འདོན་ན་ཁྲོ་དང་མི་འདུག། ཡ་མཚན་ཅན་ང་ཏང་ཨིན་ནོག། ཕྱོགས་གཅིག་གཅིག་པོ་ན་མ་ཎི་འདོན་ན་ཙ་ན་ནོག། འཕགས་པ་སྤྱན་རས་གཟིགས་སྒོམ་མ་ཙ་ན་ནོག། བྱང་ཆུབ་ཀྱི་སེམས་སྒོམ། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེ་བ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག་ཟེར་ན། ཡང་དོ་གཅིག་གཅིག་ན་སེམས་ཅན་ཅིག་དབུགས་ཡོད་ཁན་ཅིག་མ་ན་རིག་རིག་ག་ཡོད་ཁན་ཅིག་ཁོ་ཁེ་ན་ཁོའི་སྐད་ཆ་རེ་ཁོའི་ཚེ་ལས་ནས་དུས་སྐབས་རྒྱུན་ངུན་གྱི་འི་ལྕེ་སྤྲོ་དེ་ཕི་ཡ་ཁེ་ན་སྲུང་འདོན་ཆ་པོ་ད་ མ་ན་ང་ཏང་རང་བཞིན་ལྟ་ཟིག་ཁྱོང་ན། དེ་ནས་ནང་པ་སངས་རྒྱས་སི་ལྟ་བ་ནང་སྤྱོད་པ་ནང་མ་ན་བདེན་པའི་འགལ་ཁན་ཙོགས་ཚོར་ར་ནོག། ཏུ་ཤི་ཡ་མ་ཤ་ཞིམ་པོ་ཚོར་ར་ང་ངེ་ན་ལེ། དག་ས་ང་ཤ་ཟ་མེད། ང་འདི་ཀ་རྡོ་རྗེ་གདན་ལ་སླེབས་པའི་ཞག་ཁོ་རང་ན་ཕར་ལ་ང་ཁེ་ན་དུ་ཙོགས་སི་ཁྱད་པར་ཅན་ནི་གནས་སི་ཀ་སླེབས་སེ་སྟིང་ན་ད་ང་ཏི་ན་འགྱུར་ཅིག་ཅིག་ཅིག་བསྟན་པའི་ཅིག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 ་ད་མ་ན་རྒྱ་ལེགས་ཆ་དགོས་མ་ན། འདི་ཀ་དུ་ཙོགས་སི་གནས་བཟང་པོའི་ཀ་སླེབས་སེ་ན་བསམ་སེ་ང་ཅི་ཅོ་ཅི་ཅོ་བསམ་པ་ཤ་མུག་ཤ་ནི་ང་རང་རང་བཞིན་ནི། དེ་ནས་ང་ཤ་ཕངས་པིན་ན། ད་ལོ་གཉིས་ཐལ་སོང་། ད་དག་ས་བསམ་པ་བཏང་ན་ང་བདེན་པའི་ཞུ་ཉེ་ཡ་ན། ད་ཤ་ཟ་མཁན་པོ་ལ་མ་འོག་ལོག་ག་ནག་མ་ན། མ་བསམ་པ་བཏང་སེ་འདུག་ན་ག་ཟུག་ལ་བཟོ་སྐྱག་བསམ་ན། རང་བཞིན་ནི་ཁེ་ན་ང་ཏང་ཁེ་ན་རོ་ཟེར་ནོག་པ་ལ་ཤི་ཤ་ཁ་ནི། ར་མའི་རོ་ཡིན་འགྲོ། བ་ལང་ངི་རོ་ཡིན་འགྲོ། གཡག་གི་རོ་ཡིན་ཅི་རོ་ནང་། རོ་ཡིན་ནོག་པ། ང་ཏང་ཡོད་མཁན་ནི་དབུགས་ཡོད་མཁན་ནི་སེམས་ཅན་པོ་རིག་རིག་ཡ་ཡོད་མཁན། ག་ཁེ་ན་ཁོའང་ཁེ་ན་བདེ་བ་བཙལ་མཁན། ཁོའང་ཁེ་ན་འཇིག་རྟེན་ལ་སྡུག་ཡིན་བསམ་ཆ། ཁོའང་ཁེ་ན་རང་སྲོག་རིན་ཅན། ང་ཏང་ཟུམ་ན་ཤོར་ཤས། བཏབ་ན་ལང་ཤས། དོ་སང་གཡག་ཀུན་སད་ཙ་ན་ར་མ་སུ་སད་ཙ་ན་པ་མཆི་མ་བཏང་འདུག་ཟེར་འདུག་ཨ་ནི། དོ་ཙོགས་སི་ང་ཏང་ཁེ་ན་ཨི་མོ་ཤན་དོ་ཙོགས་ཡོད་མཁན་ནི་དེ་སེམས་ཅན་པོ་ཁེ་ན་རབ་སྐྱེ་ཁག་སད། ས་ལེ་ཁྲིམས་ན་ད་སོན་ཏེ་རོ་བ་གྱུར་པ་དོན་དག་པོ། ཇ་པོ་ཡིན་འགྲོ། དེ་ཁོས་ན་བཏང་མཁན་ཕིས་ཡ་བཏང་མཁན། ཡ་ར་མའི་ཨ་ཀ་ཞབས་ཚོང་པའི་ཧ་ཏི་ཀ་ཕ་རེ་ཡོད་མཁན་ཡིན་འགྲོ། དེ་ཚང་མ་རོ་ཡིན་ནོག། ང་ཏང་ཡིན་ན་ཚོ་མིའི་རོ་ཟེར་ན་མ་ན་མ་ན་འཇིགས་ཟེར་ནོག། མིའི་ལག་པ་མི་ཐུབ། ང་ཐུབ་ཆོག་ཆ་མེད། ང་ཞིག་ཕ་སྤུན་ལ་བོས། ང་རྫས་མེད་ཕ་ལན་ཆེད་གྲིབ་ཆེད། དེ་ཙམ་ཚགས་པ་ནོག། རང་ངི་ཕ་མའང་ཁེ་ན་ཞག་མ་གཅིག་གཅིག་གཉིས་སེ་སྟིང་ན་དེ་ནང་ན་ད་ཕིང་ན་རྒྱལ། མེད་མཁན་ཅོ་ན་རྒྱལ། ས་རྐོ། མེ་སྲོག། ཆུ་སྐྱོལ། ཅི་ལོ། རི་སེ་སྐྱོལ། མེད་པར་བྱེད་ན་ལྷོ་ཡི་ཁུ་ཐག་ཆོད། གུ་རུ་རིན་པོ་ཆེ་འདི་ཟུག་ཞིག་གསུངས་སེ་ཟུག་པིན། ད་ང་ཏན་ཏན་གྱི་མི་དག་སེ་ན་ཁ་བ་ཛ་ཛ་ནོག། ཤུ་བ་ཅབ་བཞིན་ཉབ་བཞིན་ལ་ས་ལ་ཛ་ཛ་ནོག། རི་གོ་བ་ཁེ་ན་ཅབ་བཞིན་ལ་ས་ལ་ཛ་ཛ་ནོག། མེ་ཡ་ཧྲ་ག་ཛ་ནོག། མེད་པར་བྱེད་ན་ལྷོ་ཡི་ཁུ་ཐག་ཆོད། ད་གྲོང་ནི་ཚར་ཨ་མགྱོགས་པ་རི་ཁེ་ན་རྒྱལ། ཕྲུ་གུ་སང་འཇིགས་འདུག། ཁྱིམ་མཚེས་པ་ཚང་མ་རྣམ་རྟོག་ཤར་རུག། ནང་ངི་མགྲོན་པོ་ཚང་མ་རྣམ་རྟོག་ཤར་རུག། ཕ་ལ་འདུག། ང་ཏང་དེ་ཙམ་རོ་ལ་ཁེ་ན་འཇིགས་ས་ནོག། ཨ་ཟུག་ཅོན། ཨི་མོ་དོ་ལ་ཁེ་ན་གཡག་གི་རོ། ར་མའི་རོ། ཅ་པའི་རོ། ཅ་མའི་རོ། དེ་རོ་བཟོ་སེ་ནོག་ཡིན་ན་ལེ། རོ་བཟོ་སེ་ང་ཏི་རི་གྲོད་པ་ཁེ་ན་ཤམ་ཤང་གར་ཅོ་སེ་ནོག། དུར་ས། དེ་ན་ཁེ་ན་ཤི་ཁན་ནི་རོ་བཟོ་སེ། དེ་ན་མར་ཡ་མཚན་ནི་ཚོ་ན་མེ་ན་ཐུགས་བསམ་སལ་ན། དེ་ཕི་ཡ་ཁེ་ན་ཅི་ཟེར་ན་ང་ཤ་ཆས་པིན། ང་ལོ་གཉིས་སོང་། ད་ང་དོ་ཆས་པ་སང་ན་ང་ཞུ་ཆ་སི་སྤོས་པ་རག་ཡ། ང་དེ་ཙ་ན་ཆུང་ཙ་ན་ང་རུང་ཞིག་ཚོར་ཉེ་རང་ལེ་ཕྲུ། ཨ་མའི་ང་ཕྲུ་གུ་ཡོད་ཀྱག་ལོ། ཕྲུ་གུ་གཅིག་གཅིག་མེད་ཡོད་མེད་ཀྱག་ལོ། ནག་པོ་ཅན་ཡོད་ཟུར་མོ་འདུག་པ། ཨམ་ཆི་ག་ཁྱེར་པ་ད་ཁོ་ཁེ་ན་ཁ་ར་ཟ་མ་བཅུག་ལ། ཁ་ར་ཁ་ཟ་ན་ནི་མ་ན། དེ་ནི་མ་དཀགས་པོ་ཆགས། དེ་ནི་ཤིའུ་ཁྱེར་ཕྲུ་གུ་ཟེར་པ། ཕྲུ་གུ་ཁ་ར་རང་ཟ་མཁན་ཡོད་ཀྱག་ལོ་ཉེ་རང་། པད་ཁ་ར་དང་སེ་མེད་འདྲི་ཡ་མེད་ཀྱག་ལོ། ད་ཁྱེད་རང་ཤི་ཅན་ཨམ་ཆི་ཟེར་ར་མི་འདྲ། ཁྱེད་རང་གྲོད་པུ་ཡོང་ཅན་ཁྱེད་རི་གྲོད་པུའི་ནང་འབུ་ཚིག་ཡོང་ཅན་འབུ་ཚིག་ནང་འོ་ན་ཟ་ཅན་དེ་འཇིགས་ཤུགས་ཅི་ཉན་གང་ཉན་ཆོས། ཨ་པི་མེ་མེ་ཁྱིམ་མཚེས་ཡང་ན་ཨ་ཞང་ཧ་ནེ་ཚང་མ་ཁྱོངས་ཏེ་ཕྲུ་གུ་ཧ་གོ་ཆུ་ཕྲུ་གུ་ཆུང་ངུན་ལ་ག་མང་གོ་བ་ཁྱེད་ནོ་མ་ན་ཧ་མ་གོ། དེ་རེ་ད་མ་ར་ཐར་མེད་མཁན་སོང་པ་ད་ཅི་བོ་ཚང་མ་ཅི་ད་དེ་ད་ན་རྒྱལ་པོ་རང་འཇིགས་སད་ཀྱག་པ་ཚང་མ་འོ་ན་ང་ད་ཆུང་ཙ་ན་པུ་ལིས་སི་ཁ་ཁྱེར་ཅན་རྐུན་མ་རྐུ་ན་པུ་ལིས་སི་བེར་རྡུང་བཏང་ཅན་དེ་ན་མ་ན་པུ་ལིས་མཐོང་ཟེར་ན་འཇིགས་ཤན་མ་ཉེ་རང་། འོ་ལོ་ཙོགས་ལ་ཁྱེད་རང་ཁྱེད་ནང་ད་རྒྱལ་པོའི་ཁ་ཁྱེར་ཟེར་ཕྲུ་གུ་ཨ་མ་ཁྲིད་དེ་རྒྱལ་པོའི་ཁ་ཁྱེར་རེ་རྒྱལ་པོ་ཁྱེད་ངའི་ཕྲུ་གུ་ཁ་ར་ཟ་ཕྱག་འཚལ། མ་ན་འདི་ཨམ་ཆི་ཁ་ར་ཟ་ན་ནི་ཕྲུ་གུ་ཤི་ཡག་ཟེར་རེ་མོ་ལེ་ན། ཙ་པིག་ཧ་གོ་ས་ཟེར་པ་ཅི་འདུག་ཨེ་ནེ་ཟེར་པ་མ་ན་ཕྲུ་གུ་འདི་ཙོགས་ལ་ནད་ཡོད་ནད་པོ་ང་ཨམ་ཆི་ཡ་སྟངས་སྐུ་ཨམ་ཆི་ཁྱེད་ནི་ཁོ་ཁ་ར་ཟ་མ་བཅུག་རང་ཟེར། ཁ་ར་ཟ་ན་ཕྲུ་གུ་ཤི་ཡག་ཟེར། ཕྲུ་གུ་ཧ་གོ་བ་མི་འདུག་ཁོ་ནི་ཁོ་ཁ་ར་ད་ཅན་ཡོད་ཁ་ར་ཟ་མཁན་ཡོད་ཆུང་ན་ཕ་ལ། ཁོ་པ་ཁ་ར་བཏང་སེ་མེད་འདུག་བ་མི་འདུག་ཁོ་ངུ་སེ་མེད། དེ་ཕི་རྒྱལ་པོ་རང་ཙ་པིག་ཁོ་བསམ་ཧ་གོ་བཅུག་ཙ་པིག་སྡོམ་ཟེར་རེ། ཕྱག་རྒྱ་ཅོས་སེ་ཨ་མ་སྡིག་པ་རི་ཕྲུ་གུ་ཁྱེར་པ་སང་ན་རྒྱལ་པོ་ཁྱེར་ན་ཡ་ཡ་ཁྲིག་ལག་པ་ནི་ད་དག་ས་ད་ང་མི་ཟེར་ཁོ་ཅང་ ཞག་མ་བདུན་ནི་སྟིང་ན་ཁོ་ཁྱོང་ང་ཁོ་ཧ་གོ་ཏེ་ནེ་ཟེར་ཀྱག་ཉེ་རང་རྒྱལ་པོ། ཁོ་ཅིག་དེ་ན་ཁྲིག་རག་ད་ཅི་ཞུ་རྒྱལ་པོ་ལ་སང་མང་རེ། ཁོང་ལོག་ཨ་མ་ཕྲུ་གུ་ཁྲིད་དེ། དེ་ནེ་ཞག་མ་བདུན་ནི་སྟིང་ན་ཡང་རྒྱལ་པོའི་ཀ་ཁྱེར་པ་སང་ན། དེ་ནེ་དེ་ཡང་རྒྱལ་པོ་ད་ཁྱེད་རང་ཁ་ར་མ་ཟ། ཁ་ར་ཀ་ཟ་ན་འདི་ཟུག་ཆ་ནོག་ཨ་ཟུག་ཆ་ནོག་བུ་ཟིག་ཆ་ནོག་ཁྱེད་རང་སྐམ་དོར་ཐོང་དེ་ནེ་ཤི་ཡ་ནོག་ཁྱེད་རང་ཕ་ལ་ནི་ནོག་ཉོག་ཚ་ནི་ནོག་དོ་སང་ཁྱེད་རང་དོ་ནང་ཁ་ར་ཟ་ན་ཁྱེད་ནང་ང་སི་པ་ལམ་ཆུ་ཁྱེད་རང་ཁྲིམས་སྟན་ཕ་ལན་སྟན་ཉོག་སྟན་སྟན་བྲིས་ཏེ་བསྡམས་སེ་ཕྲུ་གུ་ལ་ཧ་གོ་བཅུག་ཀྱག་ཉེ་རང་དེ་རིང་ན་ཡང་ན་མ་ན་ཁ་ར་མི་ཟ། ཨ་མ་ཧེ་རན་སོང་ཀྱག་ཚིག་གསུམ་མ་ནེ་ཞག་ཏེག་ཚིག་གསུམ་མ་ནེ་མོལ་ལ་མ་མཛད། ངའི་ཕྲུ་གུ་ལ་ཧ་གོ། འདི་ན་དེ་རིང་ཡང་སང་ཞག་དུ་གོ་མ་ཡོང་ཚ་ན་རྒྱལ་པོ་ཁྱེད་མོལ་སལ་པིན་ན། དེ་སང་ཅི་ཡ་མ་མོལ་པིན་ཟེར་པ། དེ་སང་ན་དེ་ཕི་ཡ་མ་ཟེར་པིན་ང་ཅི་ཡ་ཟེར་ན་ང་རང་མ་ཁ་ར་མང་པོ་ཟེར། མ་ན་ང་རང་ཁ་ར་མང་པོ་ཟེར་ཀན། ང་རང་ཁ་ར་མང་པོ་ཟེར་ནི་ཡང་ཕྲུ་གུ་ག་ཡང་མི་ག་ཁྱེད་ནང་ཁ་ར་མ་ཟ་ཟེར་རེ། དེ་ནེ་ཁོ་ཨ་ཁྱེད་ནང་ཁ་ད་ལམ་སྟོན་ནང་དོ་དང་ཆ་ལ་ཁྱེད་ནང་དོ་འགྲིག་ག་མ་ནོག་མོ་རྒྱལ་པོ། གོ་མ་ཁྱེད་ནང་གཞན་མ་ཁྱེད་ནང་ཅི་ཁ་ད་བཏང་། དེ་ན་དེ་སྤེ་ར་དེ་ན་དམ་ཚིག་པོ་དེ་ན་ཚུལ་ཁྲིམས་པོ་དེ་ན་དགག་བྱ་དེ་ན་ལག་ལེན་ཕྱག་ལེན་ཉམས་ལེན་པོ་ཁྱེད་རང་ཆོས་ལ་ང་ཁྱེད་ནང་ཅི་ཅི་ཡ་ཆང་མ་འཐུང་ཟེར་ན། ཆང་མ་འཐུང་ཟེར་ར་ཚང་ཁན་ན་ང་རང་ཆང་མ་འཐུང་དགོས་པ། ང་རང་ཐུན་ནི་གཞན་མ་ཁྱེད་ནང་ཆང་འཐུང་མ་འཐུང་ཟེར་ན་དོ་ལ་ཆང་འདི་ཙམ་ཞིག་ཨ་ཟུག་ཞིག་ཡོང་ཆ་མེད་ནོག་ལེ། འོ་དེ་ན་ཙོགས་ལ་རྒྱལ་པོ་སང་ཁྱེད་ནང་ང་ཁ་ར་མ་མང་པོ་ཟེར་ཏེ་ང་ན་འདི་ཞག་མ་བདུན་པའི་ནང་ང་ཁ་ར་མ་ཟ་ཁྱེད་ནང་ཁ་ར་ཕངས་པིན། ད་ང་ཞག་བདུན་སོང་ཁ་ར་མ་ཟ། ད་ཁ་ང་ཅང་འདི་ག་འདི་འོ་ན་ང་མི་ཟ་ཁ་ར། འོ་ད་ང་ཁྱེད་ནང་ང་རང་མ་ཟོས་པ་སང་ན་དེ་ནི་ཁྱེད་ཕྲུ་གུ་ལང་ཁྱེད་ནང་ཁ་ར་མ་ཟ་ཟེར་རེ་ལྷབ་བྱ་དེ། འོ་དེ་ན་ཙོགས་ལ་ཁྱེད་ནང་ང་ཏང་སང་ཁྱེད་ནང་སྤྲེལ་རྒྱག་སེ་ཧྲུམ་དོན་ཆས་པོ་ད་ང་ཏང་ནང་པ་སངས་རྒྱས་ཡ་བདེ་མེད་མ་ན་མི་འདུག་སྤྱོད་པའང་བཟང་པོ་མཐོང་བ་མི་འདུག་མཛེས་མའང་མཐོང་བ་མི་འདུག་ཕྱོགས་གཅིག་ཅིག་ན་བྱང་ཆུབ་ཀྱི་སེམས་ནང་ད་ང་ཏང་ཁྱེད་ནང་དེ་ཚང་མ་ད་ཡ་ཀ་རུ་ན་ཀམ་པེ་ཤན། ལ་ཝིང་ཀའིན་ནེས། བོ་དྷི་ཙིཏྟ། བྱང་ཆུབ་སེམས་མཆོག་རིན་པོ་ཆེ། མོ་ནི་ནི་ཡང་དོ་མ་ནེ་དོ་ནི་འཕགས་པ་སྤྱན་རས་གཟིགས་ཟེར་ནི་སང་ཡང་དོ་ལོ་གཅིག་པོ་ན་སོན་ཏེ་ཡོད་ཁན་སེམས་ཅན་གྱི་སྐད་ཆ་ཁན་ཅིག་གི་ཁོའི་གཟུགས་པོ་ཁོ་རང་ཤ་དོན་བཏང་ན་མ་ན་དེ་ཚ་ཁྱེད་ནང་མི་བཟོ་ཤ་ཙོགས་ཤིག་ང་ཚོར་རེ་ན་ཐུགས་བསམ་ས་ལ་མཛད། ཉེ་ཞ་ཚང་མ་མང་པོ་ཞུ་ཅ་སོང་ཐུགས་ཁྲེལ་མ་མཛད། ང་ཙོགས་ཤིག་མི་ཅང་ཨ་ཟུག་མེད་ཁན་གྱིས། ཡིན་ནའང་འོ་ན་ད་4 པའི་ 15 སླེབས་ཀྱི་སྐྱོད་པ་ཡིན་མ་མང་པོ་ང་ཏང་ཁྱེད་ཡང་དེ་ནས་དམ་བཅའ་དེ་ཟུག་མཛད་ཆ་སི་ཐུགས་བསམ་ས་ཡང་འོ་ཙོགས་སི་དམ་བཅའ་ངོ་མཛད་ཙ་ན་དེ་ཧྲུབ་ངུན་ད་ང་ཏང་བསམ་ཉན་ཐུབ་ཁྱེད་ན་སྤང་ན་མ་འཇིགས་པོ་ནོག་བསམ་མེད་ན་སེམས་ཅན་ལ་འཚེ་བ་མེད་ཁན་དེ་ནང་པའི་སངས་རྒྱས་པའི་ཁྱེད་ན་ལྟ་བ་ནང་སྤྱོད་པ་ནང་ཅི་ཚང་མ་བཟོ་ཤ་ཞིག་ཙོགས་ཤིག་རྒྱ་ལེགས་ཙོགས་ཤིག་ཚོར་ཆ་ཟིན་ནོག་ཡིན་ནའང་ཡིན་ཐིག་འདུག་བླ་མ་སྐྱེས་བུ་དམ་པ་ཚང་མ་སང་མོ་ནེ་ནོག་ད་ཞིག་ཐུགས་བསམ་ས་ལ་ད་འདི་ག་ཐུགས་དགོངས་པ་མ་སོང་ཆར་པ་ལག་པ་མེད་པ་འཁྲུལ་པ་སོང་སོང་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།